ହେ ଜଗତର ନାଥ ଜଗନ୍ନାଥ, ତମର ଏ କି ଅଦ୍ଭୁତ ଲୀଳା ପ୍ରଭୁ! ଏଠି ଯିଏ ସରଳ ନିରୀହ, ସେ ହିଁ କାହିଁକି ବଳି ପଡ଼େ? ସେ ଛେଳି ହେଉ କି ମଣିଷ, ଏଠି ସରଳ ଆଉ ନିରୀହ ହିଁ ବଳି କାହିଁକି ପଡ଼ନ୍ତି ପ୍ରଭୁ? ମୁଁ ଜାଣିଛି ପ୍ରଭୁ, ମୋ ଜୀବନରେ ଏତେ ଦୁଃଖ ସବୁ ତୁମେ ପରୀକ୍ଷା କରୁଛ। ହେଲେ ପ୍ରଭୁ, ମୁଁ ତ ଅର୍ଜୁନ ନୁହେଁ, ସୁଦାମା ନୁହେଁ, ନୁହେଁ ବି ଶବରୀ। ମୁଁ କେମିତି ତୁମ ପରୀକ୍ଷାରେ ଉତ୍ତୀର୍ଣ୍ଣ ହେବି ପ୍ରଭୁ? ମତେ ଏଇ ଦୁଃଖ ଭାରରୁ ଉଦ୍ଧାର କର ପ୍ରଭୁ। ମତେ ଦୁଃଖ ଭାରରୁ ଉଦ୍ଧାର କର। ଏ ଦୁଃଖୀ ରୂପୀ ପଙ୍କରେ ମୁଁ ପଡ଼ି ଛଟପଟ ହେଉଛି ପ୍ରଭୁ, ମତେ ଉଦ୍ଧାର କର। ଦିନ ତମାମ କ୍ଷେତରେ କାମ କରି କରି ମୋ ହାତ ଗୋଡ଼ ଦରଜ ହେଉଛି। ଦୀର୍ଘ ସମୟ ହେଲାଣି ମୋ ଗଲା ଶୁଖି ଯାଉଛି, ଅଥଚ ମୋ ଧର୍ମପତ୍ନୀର ଦେଖା ନାହିଁ। ନା ରୋଷେଇ ଘରରେ, ନା ଡ୍ରଇଂ ରୁମରେ, କେଉଁଠି ନାହିଁ। ଆରେ, ଆରେ, ମୁଁ ତ ଚାଷୀ ଲୋକ, ଡ୍ରଇଂ ରୁମ କେନେ ରହିବା? ହଁ, ଡ୍ରଇଂ ରୁମ କ୍ୟାନସେଲ। ହଁ, ନା ରୋଷେଇ ଘରରେ, ନା ଘରର ବାରଣ୍ଡାରେ, କୋଉଠି ତ ମୋର ଧର୍ମ ପତ୍ନୀର ଦେଖା ନାହିଁ। ତାକୁ ଡାକିବାକୁ ପଡ଼ିବ। ଯଶୋବନ୍ତୀ, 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 ଯଶୋବନ୍ତୀ। କଣ ହେଲା? କାହିଁକି ଏତେ ପାଟି କରୁଛ? ପାଣି ଗୋଟେ ଗ୍ଲାସ ମିଳିବ? ମୁଁ କଣ ତମ ଘରର ଚାକର ଯେ ସବୁ କାମ କରିବି? ଆଜି ତମର ଏ କି ରୂପ? ହେଁ? ଯଦି ସରଦା ବେଡ଼ା ଗରିବ କୃଷକର ଅଭିନୟ କରିପାରେ, ତାହେଲେ ମୁଁ କାହିଁକି ଲେଡି ଭିଲିଆନର ଅଭିନୟ କରିପାରିବି ନାହିଁ? ହାଁ? ଓ ମିଷ୍ଟର, ଯାଇକି ମୋ ପାଇଁ ଗୋଟେ ଗ୍ଲାସ ପାଣି ଆଣିକି ଆସ। ମୁଁ ଆଣିବି? ଆଉ କିଏ ଆଣିବ? ଯାଅ, ଆଣିକି ଆସ। ଯଦି ନ ଆଣେ? ମହିଳା କମିଶନରେ କେସ୍ କରିବି। ଏଇ ନିଅ ତୁମ ପାଣି। ଆଜି ମୁଁ ଚିଲି ଚିକେନ ଖାଇବି। Chilli chicken? ହଁ। ମୁଁ ତ ଗରିବ ଲୋକଟିଏ। କୋଉଠି ପାଇବି ଯେ ମୁଁ ତୁମ ପାଇଁ ଚିଲି ଚିକେନ ଆଣିଦେବି? ଚିଲି ଚିକେନ ଖାଇବି ମାନେ ଖାଇବି, ନଚେତ୍ ମହିଳା କମିଶନ। ଓହୋ, ମଣିଷ, ମଣିଷ ମୁଠେ ପଖାଳ ଖାଇବାକୁ ପାଉନି, ଅଥଚ ଏଇ ଲୋକ ପାଇଁ ଚିଲି ଚିକେନ ଦରକାର। ଛି! ଓ ହ୍ୟାଲୋ ମିଷ୍ଟର, ମୋ ପାଇଁ ଆଜି ଗୋଟିଏ କ୍ୟାବ୍ ବୁକ୍ କରିଦେଇଥ। ମୁଁ ସିନେମା ଦେଖିବା ପାଇଁ ଯିବି। ଆଉ ହଁ ଶୁଣ, ମୋ ଭ୍ୟାନିଟିରେ 10,000 ଟଙ୍କା ରଖିଦେଇଥାଅ। ମୁଁ ଆସିଲା ବେଳେ କିଛି ସପିଂ କରିକି ଆସିବି। ଏ ବୁଆ, ଏଟା ତ ବଡ଼ା କଥା ହେଲା। ଇ ଅପେରା ପାର୍ଟିକେ ସିନା 3001 ଟଙ୍କା ଚାନ୍ଦା ଦେଇଦେନି, ଏ ବି ଗଲା। ଏବେ ହେ ଅପେରାର ଚକର ନେ ଚିଲି ଚିକେନର ଖର୍ଚ୍ଚ, ପାଏନ୍ କାନ, ରାନ୍ଧ ବାଢ଼ ସବୁ କାମ କରବାକେ ପଡଲାନେ। ଫେର୍ ତାର୍ ନେ କ୍ୟାବ୍ ବୁକ୍ କର, ସିନେମା ଦେଖି ଯାଅ, 10,000 ଟଙ୍କା ଦିଅ। ନେଇ ରେ ବୁଆ, ନେଇ ପାରେ। ମୋର୍ ଯାତ୍ରା ଭୂତ ଉତରି ଗଲା, ଉତରି ଗଲା, ଉତରି ଗଲା। ଏବେ ବଏଲେ ଆଜ୍ଞା ଗୁଟେ କଥା ବୁଝଲି, ଯେତ୍କି ବେଲର କାମ ହେତ୍କି ବେଲେ କରବାର୍ କଥା। ଆମେ ହେଲୁ ଘର୍ ଦୁଆରୀ ଲୋକ୍, ଘରର୍ କାମ୍ ଧାମ୍ ବି କରବାର୍ ଅଛେ ଆର୍ ଅଭିନୟ ବି କରବାର୍ ଅଛେ। ଇ ଅଭିନୟ ଚକର୍ ନେ ଘରର୍ କାମ୍ ଧାମ୍ ଛାଡିକିନା ଦିନ୍ ରାତ୍ ଯଦି କାମ୍ କଲେ ପର୍ ଫଲିଆ ଅସୁବିଧା ହେବା। ବୁଝି ହେଲା। ଏବେ ଇ ମାଇଝିକେ ବି ଟିକେ ବୁଝାବାକେ ପଡବା। ଯଶୁ, ମୋର୍ ଯାତ୍ରା ଭୂତ ଛାଡ଼ି ଗଲା। ମୁଇଁ ଏବେ ବୁଝି ପାରନି, ଯେତ୍କି ବେଲର୍ କାମ ହେତ୍କି ବେଲେ କରବାର୍ କଥା। ତମକେ ଯଦି ଭୂତ ଭୂତା ଧରିଛେ ବୋଲେ ଟିକେ ଉତରୁ। ମତେ ଭୂତ ଭୂତା ନାଇଁ ଧରବାର୍, ତମକେ ଯେନ୍ ଲାଗିଥିଲା ସେଟା ଉତରାବାର୍ ପ୍ଲାନ୍ ଥିଲା। ଇ ବୁଦ୍ଧି ତ ତମର ତ ନାଇଁ ସେ, ଇ ବୁଦ୍ଧି କେନେ ପାଇଲ କହ ତ? ଶୁଣବ? ହଁ। ଶୁଣ। ହଁ, ହ୍ୟାଲୋ ଶୈଲେନୀ, ନାଇଁ ଆସଲ ଯେ? ଓ, ସେମିଷ୍ଟାର ଏକ୍ଜାମ ଅଛେ, ଆଗେ ପାଠ। ହଁ, ହଁ। ଆଚ୍ଛା, ଆଚ୍ଛା। ହଁ, ହଁ। ଆଚ୍ଛା, ଆଚ୍ଛା। ହଁ, ହଁ। ଓ, जैसा के तैसा। ଏବେ ଦେଖ ମୋର କମାଲ। ଏବେ ଜାନଲି ତମର ବୁଦ୍ଧିକେ। ଜାନଲ ତ? ହୁଁ।